ສະບາຍດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນ, ສະຫວັດດີພໍ່ແມ່ພີ່ນ້ອງຝັ່ງໄທ ແລະ ສະບາຍດີພໍ່ແມ່ພີ່ນ້ອງທີ່ຢູ່ຕ່າງປະເທດ ທີ່ໃຫ້ກຳລັງໃຈມາໂດຍຕະຫຼອດເດີພໍ່ແມ່ພີ່ນ້ອງ. ມື້ນີ້ບ່າວນົງຂໍອະນຸຍາດພໍ່ແມ່ພີ່ນ້ອງມາເຮັດພາລະກິດຂອງໂຕເອງກ່ອນມື້ນີ້ເນາະ, ເຊິ່ງກະເຮົາໄດ້ຫ່າງຫາຍຈາກມານາຫຼາຍ ຫຼື ຖ່າຍບັນຍາກາດນາບ່າວນົງດົນເຕີບແລ້ວ ບໍ່ໄດ້ມາຖ່າຍໃຫ້ພໍ່ແມ່ພີ່ນ້ອງເບິ່ງ. ເຊິ່ງກໍປົກກະຕິກໍໄດ້ມາເບິ່ງຊື່ໆ ພໍ່ແມ່ພີ່ນ້ອງ ມາເບິ່ງເຂົ້າເບິ່ງນ້ຳ ແລ້ວກໍເບິ່ງຄັນໄຮ່ຄັນນາ ຕັດໝອກຕັດໄມ້ອອກຈາກຄັນນາ ພໍ່ແມ່ພີ່ນ້ອງເນາະ, ຢາກໃຫ້ມັນສະອາດຫູສະອາດຕາ ໃຫ້ມັນເບິ່ງໂລ່ງຫູໂລ່ງຕາ ພໍ່ແມ່ພີ່ນ້ອງ. ປົກກະຕິກໍເຮັດແບບນັ້ນ, ບາງມື້ກໍມາຫຼິ້ນຊື່ໆ ມານັ່ງຢູ່ກະຕ໊ອບນ້ອຍ ພໍ່ແມ່ພີ່ນ້ອງ ຕອນເຢັນໆ ຫຼັງຈາກໄປຖ່າຍວຽກແລ້ວກະ ຕອນ 4-5 ໂມງແລງກໍມາຊົມບັນຍາກາດເຂົ້າເຈົ້າຂອງ ພໍ່ແມ່ພີ່ນ້ອງ. ເຖິງຊິເຂົ້າບໍ່ງາມກະເຮັດດ້ວຍໃຈ ດ້ວຍແຮງເຈົ້າຂອງ ດ້ວຍຄວາມຮູ້ເຈົ້າຂອງທີ່ມີມາ, ເຖິງບໍ່ງາມກໍພູມໃຈ ພໍ່ແມ່ພີ່ນ້ອງເນາະ. ມື້ນີ້ວັນທີ 12 ພໍ່ແມ່ພີ່ນ້ອງ, ວັນທີ 12 ສິງຫາເນາະ, ສິງຫາ ພໍ່ແມ່ພີ່ນ້ອງ ມາກໍລະກະດາ ສິງຫາ ບ່າວນົງໄດ້ມາໃສ່ປຸ໋ຍ ສີດປຸ໋ຍ ສີດປຸ໋ຍນ້ຳ ພໍ່ແມ່ພີ່ນ້ອງ, ສີດປຸ໋ຍທັງໃບເນາະ. ເຊິ່ງກະບ່າວນົງກະບໍ່ເຄີຍເຮັດຈັກເທື່ອ ແຕ່ວ່າກະລອງເບິ່ງ ລອງເບິ່ງ ສີດປຸ໋ຍທັງໃບເບິ່ງ, ທັງນ້ຳກະໃສ່ ທັງເປັນເມັດກະໃສ່ແລ້ວ ທັງນ້ຳບາດນີ້ ທັງໃບບາດນີ້ ພີ່ນ້ອງ. ບ່າວນົງຂັງນ້ຳໄວ້ເບິດແລ້ວນະ, ຂັງນ້ຳໄວ້ເບິດແລ້ວ. ເຊົ້ານີ້ເບິ່ງຄືມືດ ຄືຝົນຊິຕົກ, ໃນພະຍາກອນນະບອກວ່າ 70% ແຕ່ທ້ອງຟ້າມັນຟອງ ພໍ່ແມ່ພີ່ນ້ອງ, ມັນຟອງກໍຄືຊິບໍ່ຕົກ, ແດດຈ້າປານນີ້. ປານນີ້ ຂະນະນີ້ເວລາໜ້າຈະປະມານ 7 ໂມງ 7 ໂມງເຄິ່ງ ປະມານນີ້ ພໍດີເໝາະໃນການສີດປຸ໋ຍເນາະ. ແຕ່ເສຍຢ່າງດຽວ ລົມແດ່ ມີລົມ ບ່າວນົງຕ້ອງສີດມາແຕ່ພຸ້ນ ສີດມາແຕ່ພຸ້ນ ພີ່ນ້ອງ. ບາງເທື່ອຈຳເປັນກໍສີດຂຶ້ນໄປເລີຍເນາະ, ມັນຈຳເປັນເດ້ ພີ່ນ້ອງ. ນີ້ແຫຼະ ເປັນຈັ່ງໃດກໍແລ້ວແຕ່ ພີ່ນ້ອງ. ໃນເກືອບເປັນເດືອນແລ້ວບໍ່ ພີ່ນ້ອງ, ຈະຄົບເດືອນ 2 ເດືອນນີ້ແຫຼະ ທີ່ບໍ່ໄດ້ສີດຢາແບບນ້ຳເນາະ, ກໍເລີຍມາສີດຢາແບບນ້ຳມານີ້ ພີ່ນ້ອງ. ໄປ ເປັນຈັ່ງໃດ ຝາກເປັນກຳລັງໃຈໃຫ້ນີ້ເດີ ພີ່ນ້ອງ. ມື້ນີ້ກໍເລີຍມີໄອເທັມພິເສດ ໄອເທັມກັນນັ້ນນີ້ແຫຼະ ພີ່ນ້ອງ, ກັນພວກສານເຄມີເນາະ. ເຊິ່ງເຮົາກໍສັ່ງມາຈາກອິນເຕີເນັດ ກໍປ້ອງກັນໄດ້ຫຼາຍ. ຮູ້ສຶກວ່າບໍ່ໄດ້ກິ່ນປຸ໋ຍແຮງປານໃດ, ແຕ່ວ່າມັນກໍຍັງລອດເຂົ້າມາທາງນີ້ ເພາະວ່າທາງລະບາຍອາກາດເນາະ, ມັນກໍເລີຍເຂົ້າມາທາງນີ້ແດ່, ແຕ່ກໍຍັງດີກວ່າບໍ່ປ້ອງກັນ. ເອົ້າ ພໍ່ແມ່ພີ່ນ້ອງ ນີ້ ພໍດີເລີຍ ພໍ່ແມ່ພີ່ນ້ອງເອີຍ, ພໍດີຄັກປານຫຍັງ. ໃສ່ອີໂມ່ງ ຍັງເຫຼືອແຕ່ຖົງມື, ຖົງມືຍັງບໍ່ມີ. ແຕ່ວ່າປຸ໋ຍນີ້ມັນກະບໍ່ແຮງຄືຢາຂ້າຫຍ້າ, ຢາຂ້າຫຍ້ານີ້ແຮງ ແຮງເກີນ ແຮງເກີນຕ້ານ, ຢາຂ້າຫຍ້ານະບໍ່ໄຫວ. ແຕ່ວ່າປຸ໋ຍນີ້ຍັງທຳມະດາ, ຢາຂ້າຫຍ້ານີ້ ໂອ້ ແຮງ ແຮງໂພດ, ແຮງຫຼາຍຈົນແບບວ່າ ເຈົ້າຂອງສີດກໍຢ້ານຄືກັນ. ອັນນີ້ໄຄແນ່ ມັນອັນນີ້ ພີ່ນ້ອງ ເປັນປຸ໋ຍເນາະ. ໂອເຄ ໂອ້ ເຕີ ແລ້ວໄປ ພໍ່ແມ່ພີ່ນ້ອງ ແລ້ວໄປອີກໄຮ່ໜຶ່ງ ຍັງເຫຼືອອີກສາມໄຮ່ ພໍ່ແມ່ພີ່ນ້ອງ. ສີດມາສອງໄຮ່ ສາມໄຮ່ນີ້ ຍັງເຫຼືອອີກສາມໄຮ່ ກໍຖືວ່າຊິຈົບແລ້ວ. ໄຮ່ໂຕນີ້ນ້ອຍກວ່າໝູ່ ໜ້າຈະສອງລອບ ອັນນີ້ສາມລອບ ແລ່ນໄປກັບມາ ແລ້ວກໍແລ່ນມາອີກສາມຮອບ ພໍ່ແມ່ພີ່ນ້ອງນະ. ພໍດີເວລາຊ່ຳນີ້ກໍມັນພໍດີ ເຂົາເອີ້ນວ່າ ເຂົ້າເຮົາມັນເປີດຮູຮັບອາຫານ ສານອາຫານເນາະ ເວລາຊ່ວງເຊົ້າ ພໍດີພວກໃບໄມ້ ພວກຫຍ້າມັນເປີດຮູຮັບອາຫານໃນຊ່ວງເຊົ້າກັບຊ່ວງເຢັນ ພໍ່ແມ່ພີ່ນ້ອງ ກໍເລີຍຈັ່ງຊັ້ນນະ. ເອົ້າ ພໍ່ແມ່ພີ່ນ້ອງ ກໍຊິຈົບພຽງເທົ່ານີ້ກ່ອນເດີ ບາດນີ້ ພຸ້ນລະ ຊິຖ່າຍບັດໄຮ່ສຸດທ້າຍພຸ້ນແຫຼະ ພໍ່ແມ່ພີ່ນ້ອງ. ອັນໄຮ່ໜຶ່ງ ຖັງໜຶ່ງ ອັນນີ້ກໍຍັງບໍ່ເບິດ ພໍ່ແມ່ພີ່ນ້ອງ ໄຮ່ລະຖັງນະ ເພາະວ່າເຮົາກໍສີດບໍ່ໄດ້ຖີ່ປານໃດ ແລ້ວເຮົາກໍໃສ່ຫົວດຽວພ້ອມ ມັນກໍເລີຍບາງແດ່ ພໍ່ແມ່ພີ່ນ້ອງ ແຕ່ມັນກໍພຸ່ງກະຈາຍແຮງເນາະ. ໄປ ພໍ່ແມ່ພີ່ນ້ອງ ຝາກເປັນກຳລັງໃຈໃຫ້ແດ່ ດຽວອັນໄຮ່ສຸດທ້າຍຊິຖ່າຍໃຫ້ເບິ່ງອີກເທື່ອໜຶ່ງ. ໂອເຄ ພໍ່ແມ່ພີ່ນ້ອງ ຕອນນີ້ກໍຖືວ່າຈົບພາລະກິດໃນການສີດປຸ໋ຍ ສີດປຸ໋ຍທາງໃບ ພໍ່ແມ່ພີ່ນ້ອງ ຖືວ່າແລ້ວແລ້ວ. ເຂົ້າບ່າວນົງມັນຊິມີຊ່ວງໜຶ່ງ ມັນຊິເຫຼືອງໆ ຫວ່າງກາງມັນເຫຼືອງ ມັນເຫຼືອງເປັນບ່ອນເປັນບ່ອນ ພໍ່ແມ່ພີ່ນ້ອງ ກໍບໍ່ຮູ້ວ່າສາເຫດມັນມາແຕ່ໃສເນາະ. ນີ້ກໍຖືວ່າສີດປຸ໋ຍທາງໃບເບິດແລ້ວ ຄືຊິທົ່ວເຖິງແລ້ວບາດນີ້. ຕອນນັ້ນມັນຊິເປັນປຸ໋ຍເມັດ ບ່າວນົງຫວ່ານ ມັນອາດຈະບໍ່ທົ່ວເຖິງ ບາງບ່ອນມັນອາດຈະຂາດເນາະ ກໍຄືທາງນີ້ມັນຈະເປັນກະຈາຍໄປເລີຍ ພໍ່ແມ່ພີ່ນ້ອງນະ. ມື້ນີ້ກໍຖືວ່າຈົບພາລະກິດໃນຊ່ວງເຊົ້າ ໜ້າຈະປະມານ 9 ໂມງແລ້ວບໍ່ຈັກ ພໍ່ແມ່ພີ່ນ້ອງ. ຈັກໂມງແລ້ວນີ້? 8 ໂມງພໍດີ ພໍ່ແມ່ພີ່ນ້ອງເອີຍ 8 ໂມງ 23 ນາທີ 8 ໂມງ 23 ນາທີ ກໍຖືວ່າບັນຍາກາດພໍດີ ແສງຕາເວັນອ່ອນໆ ພໍດີ ພໍດີ ພໍ່ແມ່ພີ່ນ້ອງ ພໍດີຮັບວິຕາມິນຈາກປຸ໋ຍເລີຍ ເຂົ້າກໍໄດ້ເນາະ. ອັນນີ້ຄືເຂົ້າ ທາງນີ້ກໍເຂົ້າອັນອ້າຍບ່າວນົງ ພໍ່ແມ່ພີ່ນ້ອງ ເຂົ້າອ້າຍບ່າວນົງກໍຊິ ເພິ່ນບໍ່ໄດ້ໃສ່ປຸ໋ຍເລີຍ ເພິ່ນນະ ປ່ອຍໄປເລີຍເນາະ ເຂົ້າເພິ່ນກໍເຫຼືອງແດ່ ເຫຼືອງຫຼາຍກວ່າ ພໍ່ແມ່ພີ່ນ້ອງ. ບ່າວນົງກໍພະຍາຍາມໃສ່ປຸ໋ຍມັນຫຼາຍ ແຕ່ວ່າຂາດຢ່າງດຽວກໍຄືຫຍ້າ ພໍ່ແມ່ພີ່ນ້ອງ ຫຍ້າມັນຍັງຫຼາຍຢູ່. ເຮົາເບິ່ງນີ້ຄືບໍ່ຫຼາຍ ແຕ່ພໍເຮົາຍ່າງເຂົ້າໃກ້ໆນີ້ ມັນຊິມີຫຍ້າຂຶ້ນມາ ບ່ອນທີ່ມັນເປັນເຫຼືອງໆນີ້ ມັນຊິມີຫຍ້າ ແລ້ວກະຫຍ້າປະສົມນຳນັ້ນແຫຼະ. ປີໜ້າຄິດວ່າຖ້າຊິເຮັດ ຖ້າເຮັດ ຊິເຮັດຄັກກວ່ານີ້ ຖ້າມີເຫື່ອມີແຮງເນາະ. ປີກາຍນີ້ກະເຮັດບໍ່ຄ່ອຍໄດ້ຫຼາຍປານໃດ ແລ້ວເຮົາກະມືໃໝ່ ປີນີ້ເປັນປີທີສອງຂອງບ່າວນົງໃນການເຮັດນາ ພໍ່ແມ່ພີ່ນ້ອງເນາະ. ປີໜ້າຈັ່ງຊິເອົາຄັກໆ ຖ້າມີອຸປະກອນຄົບ ແລ້ວກະຊິລົງທຶນແດ່. ປີນີ້ກະອາໄສປຸ໋ຍເກົ່າແຕ່ປີກາຍນີ້ເດ້ ພໍ່ແມ່ພີ່ນ້ອງ ປຸ໋ຍເກົ່າບ່າວນົງແຕ່ປີກາຍນີ້. ປີກາຍນີ້ບ່າວນົງຍັງບໍ່ຮູ້ວິທີການຫວ່ານປຸ໋ຍນະ ທັງແຕ່ວ່າປີກາຍນີ້ເຫັນເຂົ້າມັນບໍ່ງາມ ແລ້ວກໍເລີຍບໍ່ຢາກຫວ່ານຊະ ຢ້ານເປືອງປຸ໋ຍ ກະແມ່ນອີ່ຫຼີ ເພາະວ່າປີກາຍນີ້ຝົນຖິ້ງຊ່ວງ ເຂົ້າລະດັບນີ້ແຫຼະ ຝົນມັນຖິ້ງຊ່ວງ ບາດນີ້ນ້ຳກໍເລີຍບໍ່ມີ ນ້ຳບໍ່ມີເຮັດໃຫ້ເຂົ້າເຫຼືອງຕາຍເບິດເລີຍ. ປີນີ້ກໍເລີຍກັກເກັບນ້ຳໄວ້ ຖ້າຝົນຕົກອີກລອບນີ້ ບ່າວນົງຊິມາປານຄັນນາໄວ້ ຊິມາປິດນ້ຳໄວ້ກ່ອນ ພໍໃຫ້ມີນ້ຳຂັງນະ ພໍ່ແມ່ພີ່ນ້ອງ. ຊ່ວງທາງລ່າງນະ ເຫັນບໍ່ ຊ່ວງນັ້ນມັນຊິຂຽວ ຊ່ວງນີ້ມັນຊິເຫຼືອງໆ ເພາະວ່າທາງເທິງນີ້ມັນຊິໂນນເດ້ ພໍ່ແມ່ພີ່ນ້ອງ ນາບໍ່ພຽງກັນນະ. ເອົ້າ ເປັນຈັ່ງໃດກະ FC ເກົ່າຄືຊິເຄີຍເຫັນບ່າວນົງເຮັດນາປີກາຍນີ້ເນາະ ຕັ້ງແຕ່ເຮັດ ຕັ້ງແຕ່ໄຖນາ ຕັ້ງແຕ່ອັນນັ້ນແຫຼະ ພໍ່ແມ່ FC ຕ່າງປະເທດກໍບາງຄົນເພິ່ນກໍຕິດຕາມບ່າວນົງມາດົນ ກໍເຫັນການເຮັດນາຂອງບ່າວນົງ ປີນີ້ກໍເພິ່ນກໍເຫັນອີກຄືເກົ່າ ປີໜ້າຈັ່ງວ່າກັນໃໝ່ ຖ້າມີເຫື່ອມີແຮງ ສຸຂະພາບແຂງແຮງ ບໍ່ເປັນຫຍັງ ບໍ່ເຈັບບໍ່ໄຂ້ບໍ່ປ່ວຍ ກໍຊິລຸຍຕໍ່ ພໍ່ແມ່ພີ່ນ້ອງ ເຮັດທຸກປີ ກໍຖືວ່າເຮັດນາກໍ ເຮົາກໍບໍ່ໄດ້ຊື້ອີກຫຼາຍ ປົກກະຕິບ່າວນົງກໍຊື້ເດືອນກວ່າຊື້ເທື່ອໜຶ່ງ ອັນນີ້ກໍຊິຊື້ອີກແລ້ວ ພໍ່ແມ່ພີ່ນ້ອງ ຊິຊື້ເຂົ້າອີກແລ້ວ ເພາະວ່າກິນກັນສາມຄົນ ພໍ່ແມ່ບ່າວນົງ ແລ້ວກໍອ້າຍຜູ້ໜຶ່ງ ສີ່ຄົນ ພໍ່ແມ່ພີ່ນ້ອງ ກະສອບໜຶ່ງມັນກະບາງເທື່ອອາດຈະບໍ່ຖ້ວງບໍ່ທັນ ເດືອນກວ່າ ເກືອບບໍ່ພໍ ພໍ່ແມ່ພີ່ນ້ອງເນາະ ບາງເທື່ອບ່າວນົງກິນເຂົ້າຂ້າງນອກກາງເວັນ ກິນແຕ່ຕອນເຊົ້າກັບຕອນແລງ ກາງເວັນສ່ວນຫຼາຍກິນຂ້າງນອກ. ເອົ້າ ມື້ນີ້ບ່າວນົງຈົບພຽງເທົ່ານີ້ ຂໍຂອບໃຈຂອບພະຄຸນພໍ່ແມ່ພີ່ນ້ອງລຸງປ້າທີ່ໃຫ້ກຳລັງໃຈເດີ ຂອບພະຄຸນຫຼາຍໆ ສຸຂະພາບແຂງແຮງເບິດສູ່ຄູ່ສູ່ຄົນ.